आंब बगीचा प्रस्तुति। नमस्कार, मो ना दीनबंधु। आजिकाली जन वर्षा मासे आषाढ़ आर बंदापन मासे चाषी मैंने दान मांडिया करवा सांगे सांगे तार सांगे अलग अलग गच मन मिसा लगे एवं जिंती कलमी आम निम गच लेबू कदली एंती प्रकार गच मन लगे इतिर चाषी मन महादेवपुर पंचायत मुंडागुड़ार चाषी मैंने किंती से कलमी आम गुत लगे से चाषी मन पाखे जा पचारि अलग बच जोर जोर इति कईटा कल आसनी बना इति आम गच लगे मोर ना दिनबंध जानी मुई प्रगति कोरापुर तानु आइली अछि आर देखरी जाय थी तुम कईटा कल आसनी ताके देखी करी आइली तुम परिचय अलग दिया बना मोर परिचय श्याम मुदली मो गाँव है मुंडागुड़ा पोस्ट है महादेवपुर जिला अच्छे कोरापुट तुम्हें आम गच लगे सब है आम गच लगे कई कई जिन दरकार खोड़की आउरी पाउस आउरी गोबर खत आम गच चार जिन जा आंब गच लगे आवश्यक सामग्री गुड़िक हैला कड़की गुंड गोबर खत पाउस एवं आंब गच्छ तुम्हें आम गच लगे के गात बनला चाष बना ये आर गातर ओसार आरी गोबीर केते लेखा रखला चाष बना गाड़ा तीन फुट ऊपर तीन फुट ओहो गाड़ा भीतर गोबीर मिसा तीन फुट और ओसार मिसा तीन फुट आंब गच्छ लगाइबापाई तीन फुट गभीर ओ तीन फुट असार रखी गात करिबाकु होइथाय हेले आम गच केनता करी लगाइलास नि बाना आम के ओलप देखाइ दिया आम गच उपरर माटी तळे तळर माटी उपरे करी सिति आमे लगाइलु नि एटा उपरर माटी तळे करछि तापरे बना थोड़ोर माटी उपरे करी गोबर संगे मिसाई करी गच लगाइबु गोबर खत पकाइलिनि गोबर खत कोड़की संगे संगे अलपटे खाला खाला कर देबा अरे गच लगाइबा गोबर खत मिसाई करी चकटी देवा खाई तर गोबर खत आर पाउस मिसाई किना चकटी देला हां चकटी देलो चकटी देखने तापर गोटे कोड़े गात मारलु एबे आम गच लगाइबे आंब गच लगाइबा पूर्वरु ऊपर माटी तले ओ तलर माटी उपरे पकाई गुंड गोबर खत एवं पाउस को भल भाव मिसाई देबा आम गच टोली के बना एंती अलग चिपवार चारि बटे अलग चिपी करी जोरी के एंती फोड़ा करबार फोड़ा करी एंती गच लगा चेर मिसा
ସମାନ ସେ ଖତେ ହଁ ଜରି କାଢି ଫିଙ୍ଗି ଦେଇକିରି ଆର୍ ଲଗାଇ ଦେବୁ ଇତି ତାର୍ ଚେର୍ ମୂଲ ମିଶା ବଲ୍ ଯାଇସି ଆର୍ ଜରି ରହିଲେ ଚେର୍ ମନ ମୋଡ଼ି ମୋଡ଼ି ହେଇକିନା ମାଟିରେ ନ ଲାଗେ ହଁ ସେଟା ପାଇଁ ଜରି କାଢି ଦେବାର ଦେଲୁନି ଏମିତି ଲଗାଇ ଦେବୁ ଏବେ ବର୍ଷା ଆଇଲେ ଭିତରେ ଖାଇସି ବୋଲି ଅଲଗ ଏମିତି ମାଣ୍ଡି ଦେଲେ ଏକା ଗଛକେ ତାର ଚେର ମୂଲ ହେଁ ଶକ୍ତି ଆସି ନାଇଁ ନ ଡୁଲେନି ତାର ପାଖେ ପାଖେ ସବୁ ବାଟ ମାଡ଼ବା କହିଛି ତାପରେ ଏମିତି ଗାତ ଖାଲ ଅଛେ ମାଟି ସବୁ ବାଟରୁ ମାରିକରି ଗାତ ଦେଇକରି ମାଟି ଦେବ ପାଣି ନ ପୁରିଲା ପରା ବନାଇବାର ଅଛି ଗଛ ଲଗାଇବା ପୂର୍ବରୁ ପଲିଥିନ୍ ଜରିକୁ ବାହାର କରି ଦେବାକୁ ହୋଇଥାଏ। ଗଛ ଲଗାଇ ସାରିବା ପରେ ଗଛର ମୂଳରେ ଭଲ ଭାବରେ ମାଟିକୁ ଗଦାଇ ଦେବା, ଯେପରି ଗଛ ମୂଳରେ ପାଣି ଜମା ହୋଇ ରହିନପାରିବ। ତମେ ତ ଗଛ ଲଗାଇକରି ଦେଖାଇଲା ସବୁ ଏଇନା, ହେଲେ ଇଏ ଗଛ ଦାଢ଼ିକେ ଦାଢ଼ି କେତେ ଆରି ଗଛକେ ଗଛ କେତେ ଲେଖା ଲଗାଇଲା ସିନି? ଗଛକେ 25 ଫୁଟ, ଦାଢ଼ିକେ ମିଶା 25 ଫୁଟ। କ'ଣ ମାସେ ଏ କଲମି ଆମ ଗଛ ଲଗାଇଲା ସିନି ଭାଇନା? ଆଷାଢ଼ ମାସ ନହେଲେ ବନ୍ଦାପଣ ମାସ। ଓ, ଆଷାଢ଼ ଆର୍ ବନ୍ଦାପଣ ମାସେ ଲଗାଇବାର? ହଁ। ଆଚ୍ଛା, ତମେ ଲଗାଇଲା ସିନି ଯେ ଗୋଟେ ଏକରକେ କେତେଟା ଗଛ ଲାଗ୍ସି? ଗୋଟେ ଏକରକେ 50ଟା ଗଛ ଲାଗ୍ସି। ଆଉ 50ଟା ଲାଗ୍ସି? ହେଲେ ଇଏ ଗଛ କେମିତି ତାନୁ ଆଣିଲା ସବୁ ଏଇନା? ଏ ଗଛ ହର୍ଟିକଲଚର୍ରୁ ମାନେ ଆଣିଲୁ। ସେମାନେ କହିଲା କି ନିଆ ବୋଲି ନା କେମିତି କରି ଆଣିଲା ସେଇଟା? ଏ ଗଛଟା ଏନର୍ଜି କାମରେ ଲାଗୁଛି, ଏଇଟା ଲଗାଉଛୁ ଆର୍ ମଜୁରୀ ମିଶା ଆମେ ପାଇବୁ। ଏ ଏନର୍ଜି ସ୍ତରରୁ ଏ ଗଛ ଲଗାଇଲା ସିନି? ହଁ। ହେଲେ ସେ ପଇସା ମିଶା ତମକେ ଦେବାଇ? ହଁ। ହେଲେ ତମକେ ଗଛକେ ଗଛ ମିଶା ମିଳିଲା, ବଟ୍ ତମକେ ମଜୁରୀ ପଇସା ମିଶା ମିଳିଗଲାନି? ହଁ। ହେଲେ ଜଣେ ଆମ ଗଛ ଲଗାଇଲା ଅଛ ସବୁନା, ଏଇଟା କେତେ ବର୍ଷକେ ଫଳ ଧରସି? ଏଇଟା 3 ବର୍ଷକେ ଧରବ ଫଳ। ହଁ, 3 ବର୍ଷକେ ଫଳ ଧରସି। ତମେ ତ ଗଛ ଲଗାଇକରି ଦେଖାଇଲା ସବୁନା, ଏମିତି ତମର ପରା ଅଲଗା ଗାଁ ମନ ମିଶା ଡଙ୍ଗର ମନ ମିଶା ପଡ଼ିଆ ରହିଛି, ହେଲେ ତାଙ୍କମାନଙ୍କର ପାଇଁ ଅଲପ କେମିତି ପ୍ରକାର ଲଗାଇଲା ଅଛ ସେ ବିଷୟରେ ଅଲପ ସୂଚନା ଅଲପ ଦିଆ ହେବ ନା? ହର୍ଟିକଲଚରରେ ଗଛ ମିଳିଲାନି, ମୁଁ ଲଗାଇଲା ପରେ ଆଣିକିନା ତମେ ମିଶା ପାଇବନି, ମୁଁ ଲଗାହା କେବେ ହେଲେ ତମେ ବଲ୍ ପାଇସା, ମୋର ଜମିରେ ବି ଗଛ ଲାଗୁଛି, ଏନର୍ଜି ବି କିମ୍ରେ ବି ଗଛ ଲଗାଇବି ବେଲେ ବି ଲଗାଇ ପାରିବ। ଆମ୍ବ ବଗିଚା ପ୍ରସ୍ତୁତି ପାଇଁ ମୁଖ୍ୟ ତଥ୍ୟ। ଆମ୍ବ ବଗିଚା ପ୍ରସ୍ତୁତ କରିବା ପାଇଁ ପ୍ରଥମେ ହର୍ଟିକଲଚର ବିଭାଗ ବା ଉଦ୍ୟାନ ବିଭାଗ ସହିତ ସମ୍ପର୍କ ସ୍ଥାପନ କରିପାରିବା। 3 ଫୁଟ ଗଭୀର ଓ 3 ଫୁଟ ଅସାରରେ ଗାତ ମାରିବା। ସେହି ଗାତରେ ଉପର ମାଟି ତଳେ ଓ ତଳର ମାଟି ଉପରେ ପକାଇ ଗୁଣ୍ଡ ଗୋବର ଖତ ଓ ପାଉଁଶ ଭଲ ଭାବରେ ମିଶାଇ ଦେବା। ମଝିରେ ମାଟିକୁ ଏଡ଼ାଇ ଆମ୍ବ ଗଛର ଜରି ବାହାର କରି ଗଛକୁ ଲଗାଇ ଦେବା। ଧାଡ଼ିକୁ ଧାଡ଼ି ଓ ଗଛକୁ ଗଛ 25 ଫୁଟ ଦୂରତାରେ ଲଗାଇ ପାରିବା। ଯାହା ହଉ ଭାଇନା, ତମେ କେମିତି ତାନୁ ଗଛ ଆଇଲା ଆର୍ କ'ଣ କ'ଣ ମାସେ ଲଗାଇବି ବୋଲିକରି ଆମକେ ଶିଖାଇଲା, ଏଇଟା ଆମର ଅଲଗା ଗାଁର ଚାଷୀ ଭାଇମାନଙ୍କେ ବେଶୀ ଉପକାରରେ ଲାଗ୍ସି, ସେଟାର ପାଇଁ ମୁଇଁ ତମକେ ଧନ୍ୟବାଦ ଦେବିଛି ଭାଇନା। ନମସ୍କାର। ନମସ୍କାର।